ད་ལོ་གི་ལོ་སར་ལྟ་བུ་ཟིག་ཡིན་རྒྱུ་ན་འུ་ཆོ་གི་བོད་གི་ལོ་སར་དྲ་ད་འདི་རྒྱ་གི་ལོ་སར་ད་དཔྱིད་གསར་དུས་ཆེན་འདི་གཉིས་ཀ་དུས་གཅིག་ག་འཁེལ་བསྡད་གི། དེའི་རྐྱེན་གི་ཡིན་རྒྱུ་ན་ད་བོད་མདོ་དབུས་ཁམས་གསུམ་གི་ལོ་སར་གི་དུས་ཚོད་འདི་ཡང་དུས་གཅིག་ག་འཁེལ་བསྡད་ནོ་གི་དེ་མོ་ཟིག་རེད། དེའི་རྐྱེན་གི་ད་ད་ལོ་གི་འུ་ཆོ་གི་ལོ་སར་གི་ཚེས་1་ཉིན་འདི་ལྟ་བུ་ཟིག་ན། ད་འདི་མོ་གི་ལོ་སར་གི་དུས་མང་ང་ཟིག་ཆབས་གཅིག་ག་འཁེལ་བསྡད་ནོ་གི་ད་འདི་མོ་བཀྲ་ཤིས་དུས་ཡག་གི་དེ་མོ་གི་ལོ་ཟིག་རེད། ད་ཁ་རྩང་དེ་རིང་ལྟ་བུ་ཟིག་ཡིན་རྒྱུ་ན། རྒྱ་ཆེ་བའི་ཞིང་འབྲོག་མང་ཚོགས་གི་སོང་ངེ་བསྡད་བཏང་ངེ་ད་སོས་ཀ་ར་བུ་རམ། དེ་ནས་ཞོར་ཟས་སྐོམ་ཆུ་ལ་སོགས་པ་གི་ད་འདི་མོ་གི་ཟ་རིགས་འཆའ་རིགས་གི་རིགས་མང་ང་ཟིག་ཉོས་བསྡད་བཏང་ངེ་ད་ལོ་སར་ར་གྲ་སྒྲིག་ཡེད་གོ་ནོ་གི་དེ་མོ་གི་དུས་སྐབས་ཟིག་རེད། དེ་ཡན་ཆད་ནས་ན་ད་འུ་ཆོ་གི་ཅིག་ལོ་སར་གོ་ནོ་གི་སྐབས་འདི་དག་འདི་ཡིན་རྒྱུ་ན། ལོ་སར་གི་ཉི་མ་འདི་ད་བོད་གི་ས་ཆ་ཁ་ཤས་ཟིག་ནས། ད་ཁྱིམ་ཚང་གི་ད་ཅིག་ཅོག་ཙེ་གི་སྟེང་ང་ད་ཟ་རིགས་འཆའ་རིགས་མང་ང་བཤམས་མི་བསྡད་བཏང་ངེ་དེ་གི་ད་སྡེར་ཁ་གི་མཐོ་འདུག་ར་སྡེར་ཁ་གི་མང་ཉུང་འདི་དག་འདི་ཡང་ཅིག་འགྲན་བཙུགས་གི་འདི་ཅིག་ཕན་ཚུན་བར་ཅིག་འགྲན་བསྡུར་ཡེད་གོ་ནོ་གི་དེ་མོ་གི་སྣང་ཚུལ་ཡང་ས་ཆ་ལ་ལ་ན་ཡོད་གི། ཡང་ས་ཆ་ཁ་ཁེར་ཟིག་ནས་ཅིག་རྒྱ་ལོའི་ཚེས་1་ཉིན་དཀར་མ་གཏོགས་ཟས་མི་ཟ། དྲུག་གི་ཀླུ་རོལ་ཉིན་དཀར་མ་གཏོགས་གོས་མི་གོན་ཟེར། དེ་གི་བསྡད་བཏང་ངེ་ད་རྒྱ་ལོའི་ཚེས་1་གི་ཉིན་དཀར་ད་ཡོང་ངེ་རང་གི་ཁྱིམ་ཚང་གང་གོ་ཆབས་གཅིག་ག་འཛོམས་མི་བསྡད་བཏང་ངེ་ད་ཟ་རིགས་འཆའ་རིགས་སྣ་མ་སྣ་ཚོགས་མང་ང་ཟིག་ཟོས་རེ་བསྡད་བཏང་ངེ་ད་བདེ་མོ་སྐྱིད་པོ་གི་ངང་ནས་ལོ་སར་གི་འཚོ་བ་རོལ་གོ་ནོ་གི་འདི་མོ་ཟིག་རེད། དེ་ཡིན་ན་དེ་རིང་ངས་འདི་ནས་ད་ཟ་རིགས་འཆའ་རིགས་འདི་དག་འདི་ཟ་གོ་རི་ཚ་ཚོ་ཅིག་འདིའི་སྐོར་ནས་ཡང་མཉམ་འཇོག་བྱ་དགོས་ས་གི་ཟེར་ན་ཆོག་གི། དོ་སྣང་བྱེད་དགོས་ས་ཟེར་ན་ཆོག་གི། འདི་མོ་གི་དོན་དག་ཟིག་ཆ་ཅིག་ངས་མར་ར་བཤད་བསམ་གི་ཡོད། ཐོག་མར་ཡིན་ན་ངས་སྐོམ་ཆུ་གི་རིགས་ཅིག་བཤད། སྐོམ་ཆུ་ལྟ་བུ་ཟིག་ཡིན་རྒྱུ་ན་སྐོམ་ཆུ་གི་ནང་ན་རིགས་ཧ་ཅང་མང་གི། ད་དཔེ་བཞག་བཤད་ན་ད་ཅིག་དེང་སང་གི་འུ་ཆོས་ཁུ་ནག་ཟེར་གོ་ནོ། ད་རྒྱ་གི་བཤད་ན་可口可乐ཟེར་གོ་ག། 百事可乐ཟེར་གོ་ནོ་དེ། དེ་ནས་ད་雪碧ཟེར་གོ་ནོ་དེ། ད་འདི་མོ་གི་ཁ་ཕྱེས་བཏང་ནང་ན་ལྦུ་འཕྱུར་ཡོང་ནོ་གི། ད་རྒྱ་གི་བཤད་ན 碳酸饮料ཟེར་གོ་ག། འོ་ད་འདི་མོ་གི་སྐོམ་ཆུ་མང་ང་ཟིག་ཡོད་ནི་རེད། འདི་ལྟ་བུ་ཟིག་འཐུང་ན་ཡིན་རྒྱུ་ན་ད་ལུས་ཕུང་ང་གནོད་པ་ཧ་ཅང་ཆེ་ནི་གི་དེ་མོ་གི་ཁིར་གི་སྐོམ་ཆུ་གི་རིགས་ཟིག་རེད། དེ་ཁ་ཁིར་གི་དེང་སང་ནང་ཀ་ཚོད་ལྟ་ཡེད་རེ་ཡོང་ཡང་ན་འདི་མོ་བཤད་གོ་གི། ད་འདི་ད་གི་ཁུ་ནག་གི་རེད། ཁུ་ནག་ཟེར་གོ་ནོ་འདི་ར་雪碧ཟེར་གོ་ནོ་འདི། ད 碳酸饮料ཟེར་གོ་ནོ་འདི། འདིའི་རིགས་འདི་དག་འདི་ད་སོང་བཏང་ངེ་ཤ་རློན་པ་གི་ཐོག་བླུགས་བཏང་ན་ཤ་དེ་ཚོས་རེ་དེ་ཤ་གི་མདོག་དེ་དཀར་དཀར་གི་ལོག་འགྱོ་གི་ཟེར་གོ་གི། དེའི་ཕན་ཆད་ནས་ཉ་ཤ་གི་ཐོག་བླུགས་བཏང་ན་ཅང་མ་འགོར་ར་དེ་དང་ཉ་གི་རུས་པ་དེ་ཁྲུས་དེ་གི་བུད་འགྱོ་གི་ཟེར་གོ་གི། ད་འདི་མོ་གི་ད་གནོད་པ་ཚབས་ཆེན་ཟིག་ཡོད་གོ་གི། དེའི་རྐྱེན་གི་ད་འདི་རིགས་འཐུང་མི་ཉན་གི། དེའི་ཕན་ཆད་ནས་ད་རུང་ད་སྐོམ་ཆུ་གི་རིགས་ནས་ཅིག་སིལ་ཁུ་གི་རིགས་ཟེར་རྒྱུ་འདྲ་འདྲ་ད་དེ་མོ་མང་ག། ད་མདོག་དཀར་རོ་དམར་རོ་སེར་རོ་ལྗང་ཁུ་ལ་སོགས་པ་གི་ད་འདི་མོ་མདོག་སྣ་མ་སྣ་ཚོགས་ཡོད་ནི་གི་འདི་མོ་གི་སྐོམ་ཆུ། ཡང་སིལ་ཏོག་གི་ཁུ་བ་ཡིན་ཟེར་རྒྱུ་འདྲ་འདྲ་ཅིག་དེ་མོ་མང་ཡོད་གི། འདི་ལྟ་བུ་ཟིག་ཡིན་རྒྱུ་ན་ཡང་ད་ཕལ་ཆེར་གོང་གི་ངས་བཤད་གོ་ནོ་གི 碳酸饮料ཟེར་གོ་ནོ། ད་འདི་འདྲ་གཉིས་ཀ་ཕལ་ཆེར་གཅིག་མཚུངས་རེད། ད་འདིའི་ནང་ན་ཡང་རྫས་མང་ང་ཟིག་ད་གི་ཞིག་གི་རྫས་འགྱུར་གི་དུག་གི་གྲུབ་ནོ་གི་དེ་མོ་གི་རྫས་མང་ང་ཟིག་ག་བརྟེན་ནས་བསྡད་བཏང་ངེ་ད་སྐོམ་ཆུ་འདི་བཟོ་གོ་གི། སྐོམ་ཆུ་འདི་དག་དེ་མདོག་དམར་རོ་ཡིན་ནི་ཟིག་ཡིན་རྒྱུ་ན་དེའི་ནང་ང་ཡང་ཚོན་སྣ་ཁ་མང་ང་བསྡེབས་ཡོང་བཏང་ངེ་དམར་རོ་གི་ཚོན་དེ་དག་དེ་གྲུབ་གི་བཞག། དེ་ནས་ཡང་ཅིག་དེ་བྲོ་བ་འདྲ་འདྲ་ཇེ་ཧྲ་ཡོང་རྒྱུ་ཆེད་ལ་ཡང་ཀ་ར་བྲོ་ནོ་གི་ཡང་རྫས་འགྱུར་གི་རྫས་དེ་མོ་མང་ང་ཟིག་མཉམ་གཅིག་གི་བསྲེས་རེ་ཡོང་ངེ་བཟོ་བསྡད་བཏང་ངེ་ཡང་ཀ་ར་བྲོ་ནོ་ལ་སོགས་པ་བཟོས། དེའི་གཞུག་ནས་དེ་མི་རོ་སྐྱེ་གོ་ཆེད་ལ་ཡང་དེ་མི་རོ་སྐྱེ་གོ་གི་དུག་རྫས་ཡང་རྫས་འགྱུར་གི་རྫས་འདི་མོ་མང་ང་ཟིག་བཞག་གི་བསྡད་བཏང་ངེ་ད་ད་གི་འུ་ཆོས་འཐུང་གོ་ནོ་གི་སྐོམ་ཆུ་འདི་དག་འདི་གྲུབ་ནོ་གི་དེ་མོ་ཟིག་བཤད་གོ་གི། དེ་ཡིན་ན་འདི་གི་ནང་ཅིག་འུ་ཟོས་བལྟས་ན་ཀ་ར་ཅིག་ཀ་ར་དཀར་རོ་ལྟ་བུའི་བསྡད་བཏང་ངེ་ཅིག་དེ་གི་ཞིམ་པོ་ད་དེ་མོ་ཡོང་གི་བཞག་ནི་དེ་མོ་ཟིག་ཡིན་གི་མེད་གི། ཨོ་ལེ། ད་དེའི་རྐྱེན་གི་ད་སྐོམ་ཆུ་གི་རིགས་འདི་དག་འདི་རྩ་བ་ཉིད་ནས་འདི་འཐུང་མི་ཉན་གི། དེང་སང་ནང་ཀ་སྐོམ་ཆུ་གི་རིགས་འདི་འཐུང་ངེ་ད་བསྡད་བཏང་ངེ་ད་དོན་ལྔ་སྣོད་དྲུག་ལ་སོགས་པ་ད་ནད་སྣ་མ་སྣ་ཚོགས་བྱུང་ངེ་བསྡད་བཏང་ངེ་ཡོང་ངེ་སྨན་ཁང་ཡོང་གོ་ནི་གི་དེ་མོ་ཡང་སྣང་ཚུལ་ཡང་འུ་ཆོ་གི་བོད་ཁམས་ན་ཡང་ཡོད་གི། ད་རྒྱ་ནང་ན་ཡང་གསར་འགྱུར་གི་ནང་ནས། རྒྱ་ནང་གི་གསར་འགྱུར་གི་ནང་ནས་ཡང་འུ་ཆོས་མང་ང་མང་ང་ཟིག་རིག་ཐུབ་གི། དེའི་རྐྱེན་གི་ད་སྐོམ་ཆུ་གི་རིགས་འདིའི་སྐོར་ར་ཧ་ཅང་འཛེམ་དོགས་ཡེད་དགོས་གི་བསམ་གི་ཡོད། དེའི་འཕྲོ་ནས་ན་ད་ཞོར་ཟས་གི་རིགས། ད་ཅིག་འགྱིག་ཤོག་ར་དེའི་ནང་ང་སྐྱིལ་ལས་བཞག་ནོ་གི། དེ་ནས་ཤ་སུག་ཡིན་ན་འདྲ། ད་ཕག་ཤ་ཡིན་ན་འདྲ། ད་འདི་མོ་གི་ཤ་སྣ་མ་སྣ་ཚོགས་ཁ། ཤ་གི་ཕན་ཆད་ནས་ད་རུང་ཅིག་ཡང་ཅིག་ཀ་ར་ཀོ་རི་གི་རིགས་ལ་སོགས་པ་ད་འདི་མོ་མང་ང་སྐྱིལ་ལས་བཞག་ནོ། འགྱིག་ཤོག་གི་ནང་སྐྱིལ་ལས་ད་ལས་བཙོང་གོ་ནོ་འདི་ཚང་མ་ཡིན་ན་ཡང་ཧ་ཅང་ད་ཡང་ཅིག་འཛེམ་དོགས་ཡེད་དགོས་ནི། ཡང་ཟ་མི་ཉན་ནི་དེ་མོ་གི་དངོས་རྫས་ཏག་ཏག་རེད། འདི་ཆི་ཟིག་ག་ཟེར་ན། དཔེ་བཞག་བཤད་ན་ངས་ཤ་སུག་ཅིག་བཤད། ཤ་སུག་ལྟ་བུ་ཟིག་ཡིན་རྒྱུ་ན་རྒྱ་ནང་ནས་ད་ཤ་སུག་འདི་དག་འདི་བཟོ་གི་རེད་ཚ་ཚོ། ཐོག་མར་ཡིན་རྒྱུ་ན་ཞ་བོ་ཟིག་ཡིན་ན་ཞ་བོ་ཟིག་ག་སུག་ཏི་གཉིས་མ་གཏོགས་ཡོད་ནི་མ་རེད། ཡིན་ནའང་ཁིར་ཆོ་གི་ཞ་སུག་མང་ང་ཟིག་ལས་རྒྱུའི་ཆེད་ལ་ཞ་བོ་དེའི་ཐོག་ད་རྫས་འགྱུར་གི་སྨན་ལ་སོགས་པ་དུག་རྫས་གི་སྨན་མང་ང་བརྒྱབ་ཁྱེར་སོང་ངས་ཞ་བོ་གཅིག་ག་རྐང་ལག་བཞི་རེ་ལྔ་རེ་སྐྱེ་གི་བཞག་བཏང་ངས། གཞུག་ནས་ད་ཞ་བོ་དེ་བསད་བཏང་ངས་ད་རྐང་ལག་དེ་ཚང་མ་དེ་གི་ད་འགྱིག་ཤོག་ར་དེའི་ནང་བཅུག་གི་ད་ལས་བཙོང་གོ་ནི་དེ་མོ་ཟིག་རེད། ཨོ། ད་དེ་ཡིན་ན་ད་ཞ་སུག་གཅིག་གི་ཐོག་ན་ད་དུག་རྫས་མང་ང་མང་ང་ཟིག་ཡོད་གོ་ནི་རེད། ད་ཞ་བོ་འདི་དག་འདི་གསོ་གོ་རིའི་ཚ་ཚོ་ཡང་དུག་རྫས་མང་ང་བྱིན་ནས་ད་བཏང་ངས་གསོ་གོ་ནི། དེ་ནས་དེ་རྐང་ལག་མང་ང་སྐྱེ་སྐྱེ་གོ་ཡང་དེ་གི་ཡང་དུག་རྫས་སྟེར་གོ་ནི། དེ་ཡན་ཆད་ནས་འདི་བསད་བཏང་ངས་གཞུག་ནས་ད་ཞ་སུག་འདི་ཧ་ར་བཙོང་གོ་རིའི་ཚ་ཚོ་ལྟ་བུ་ཟིག་ཡིན་ན་ཡང་འདི་མི་རུ་སྐྱེ་གོ་ཡང་དུག་རྫས་ཡང་མང་ང་མང་ང་ཟིག་ནང་བཞག་གི་ད་བཏང་ངས་དེ་གོ། དེ་གི་བཏང་ཚ་ཚོ་ད་ཞ་སུག་གཅིག་གི་དཔེ་འཇོག་རྒྱུ་ན་ལོ་གཅིག་རེ་གཉིས་རེ་བཞག་ན་ར་རུལ་གི་མེད་ནི། ཡང་རུལ་གི་མེད་ནི་གི་དེ་མོ་གི་སྣང་ཚུལ་གི། ད་འདི་ཚང་མ་ཡིན་རྒྱུ་ན་དུག་རྫས་ར་རྫས་འགྱུར་གི་རིགས་འདི་བརྟེན་ནས་ད་ལས་ད་མ་རུལ་ནི་རེད། དེ་མ་གཏོགས་གཞན་པ་ཟིག་ན་ད་འགྱིག་ཤོག་ནང་བཞག་ན་ད་ལམ་སང་རུལ་འགྱོ་ནི་རེད། དེའི་ཕན་ཆད་ནས་ད་ཡིན་རྒྱུ་ན་དཔེ་འཇོག་རྒྱུ་ན་འོ་མ་ལྟ་བུ། ཡང་ཞིང་འབྲོག་མང་ཚོགས་ཀྱི་ནང་ནས་ལ་ལ་ཟིག་གིས་སོང་བཏང་ངས་ད་རྒྱ་སྲང་ན་བཙོང་གོ་ནོ་གི་འགྱིག་ཤོག་ནང་ཡིན་ན་འདྲ། དེ་ནས་སོང་བཏང་ཤོག་སྒམ་ནང་ན་ཡོད་ནོ་དེ་མོ་གི་འོ་མ་ཉོས་ཡོང་བཏང་ངས་ཡུལ་བ་ཡོང་བཏང་ངས་ད་དེ་བསྐོལ་ད་ལས། དེ་གིས་ད་འོ་ཇ་འཐུང་གོ་གི། དེ་ལྟ་བུ་ཟིག་ཡིན་རྒྱུ་ན་ཡང་ཧ་ཅང་མི་ཧྲ་ནི་དེ་མོ་སྣང་ཚུལ་ཟིག་རེད། དེ་ཆི་ཟིག་ཟེར་ན་འོ་མ་དེ་བཟོ་གོ་རིའི་ཚ་ཚོ་འོ་མ་དེ་ཡང་མི་རུ་སྐྱེ་གོ་ཡང་དེ་མོ་གི་ཡང་ད་གི་རྫས་འགྱུར་གི་དུག་རྫས་དེ་མང་ང་ནང་འདེབས་གོ་ནི་རེད། དེ་བཞག་བཏང་ཚ་ཚོ་ཕལ་ཆེར་ད་ཟླ་བ་ལྔ་ནས་དྲུག་ད་ལོ་གཅིག་ད་མང་ན་ལོ་གཅིག་ད་འདི་མོ་འདི་རུལ་གི་མེད་གི། ད་སྤྱིར་བཏང་གི་འོ་མ་ཟིག་ཡིན་ན་འུ་ཟོ་གི་རང་གི་བཞོས་ནོ་གི་འོ་མ་དེ་མོ་ཟིག་ཡིན་བཏང་ན་དེ་ཉི་མ་གསུམ་ནས་བཞི་ད་དེའི་ནང་རུལ་གི་ད་དེའི་ནང་རུལ་འགྱོ་ནི་རེད། ཡིན་ནའང་ད་གི་ཉོས་རེ་ཡོང་ནོ་གི་འོ་མ་དེ་ཆི་ག་རུལ་མ་ཐུབ་ནི་ཟེར་ན་དེའི་ནང་ན་རྫས་འགྱུར་དེ་ཡོད་ནི་རེད། རྫས་འགྱུར་དེ་ཆི་ཟིག་ག་རུལ་མ་ཐུབ་ནི་རེད་ཟེར་ན། རུལ་གོ་ནོ་གི་གོ་རིམ་གི་ཁྲོད་ནས་ཡིན་ན་ད་ཟ་མ་ཟིག་རུལ་གོ་ནི་ཟིག་ཡིན་ན། ཟ་མ་དེའི་ནང་ཐོག་མར་འབུ་ཕྲ་སྣ་མ་སྣ་ཚོགས་བྱུང་། ད་འབུ་ཕྲ་དེའི་འགྱུར་བ་དེ་ལ་བརྟེན་ནས་ད་དང་ད་ཟ་མ་དེ་རུལ་གོ་ནི་རེད། ད་ད་གི་མི་རུ་སྐྱེ་གོ་སྨན་དེ་ལྟ་བུ་ཟིག་ཡིན་ན་དུག་ཡིན་ནི་རེད། དུག་ད་འོ་མ་གི་ནང་དུག་དེ་བཏབ་བཏང་ན་ད་འབུ་ཕྲ་འོ་མ་ནང་ནས་འབུ་ཕྲ་བྱུང་ཐུབ་ནི་མ་རེད། གལ་ཏེ་འབུ་ཕྲ་བྱུང་ཡོད་ཐོན་བཏང་ན། འོ་མའི་ནང་གི་འབུ་ཕྲ་དེ་ཚང་མ་བསད་འཇོག་ནི་རེད། དེ་བསད་བཏང་ན་ད་ད་གཟོད་ད་འོ་མ་དེ་རུལ་མ་ཐུབ་ནི་རེད། འོ་ད་འདི་ད་དཔེ་བཞག་བཤད་སོང་ན་ད་ཞོར་ཟས་གི་རིགས་གི་ནང་གི་ཚང་མ་གི་ནང་ན་ད་ད་གི་དུག་འདི་ད་གི་ད་དུག་རྫས་མི་རུ་སྐྱེ་གོ་དུག་རྫས་འདི་བཞག་བཞག་ནི་རེད། དེའི་རྐྱེན་གིས་ད་འདི་ཚང་མ་ད་ཟོས་ན་ད་ཧ་ཅང་གི་ལུས་ཕུང་ང་གནོད་པ་ཆེ་ནི་གི། འོ་ཡ། ད་དེ་མོ་ཟིག་རེད། འོ་ལ། ད་དེའི་ཕན་ཆད་ནས་ཡིན་རྒྱུ་ན་ད་སིལ་ཏོག་གི་རིགས་རེད། སིལ་ཏོག་གི་རིགས་ཡིན་རྒྱུ་ན་ད་སྤྱིར་བཏང་གི་ཟོས་ན་སྐྱོན་མེད་གི། གཟུགས་ཕུང་ང་ཡང་ཕན་པ་ཡོད་ནི་གི་དེ་མོ་ཟིག་རེད། ཡིན་ནའང་ད་སིལ་ཏོག་མང་ང་ཟིག་འདི་གི་ཡར་ར་སྐྱེས་རེ་ཡོང་གོ་ས་སོ་ད་འུ་ཟོས་ཞིང་ནང་སྨན་རྒྱག་རྒྱུ་གི་དེ་མོ་གི་སྨན་མང་ང་བརྒྱབ་བས་ད་སིལ་ཏོག་གི་ཐོག་དུག་བཞག་ནི། དེའི་རྐྱེན་གིས་སིལ་ཏོག་འདི་དག་འདི་སོ་མ་ཉོས་རེ་ཡོང་རེ་ས་སོ། འདི་ཆུ་དྲོ་མ་འཇམ་གི་ནང་བཀྲུས་རེ་ད་ལས་དེ་གི་ཟ་དགོས་གི། དེ་མ་ཡིན་ན་ཐོག་ན་ཡང་ཅིག་ད་རྫས་འགྱུར་གི་ད་ཞིང་གི་ནང་རྒྱག་གོ་ནོ་གི་དུག་སྨན་ཡང་དེ་མོ་མང་ང་ཟིག་ཡང་དེའི་ཐོག་ན་ཡོད་ནི་རེད། དེ་ཐད་ཀར་དུ་ཟོས་བཏང་ན་གཟུགས་ཕུང་ང་གནོད་པ་ཡོད་ནི་དེ་མོ་ཟིག་རེད། དེ་ཡན་ཆད་ནས་སིལ་ཏོག་ལ་ལ་གི་ཐོག་ཡིན་རྒྱུ་ན་དེའི་ཁ་མདོག་འདི་དག་འདི་བསྒྱུར་རྒྱུ་གི་ཆེད་ལ་ཡང་ཚོན་རྩི་རྩི་སྣ་མ་ན་རྩི་དམར་བོ་དེ་མོ་བྱུགས་བཞག་ནི་གི་དེ་མོ་གི་སིལ་ཏོག་སྐོར་ཟིག་ཡང་ཡོད་གི། དེའི་རྐྱེན་གིས་དེ་ཚང་མ་ཡིན་རྒྱུ་ན་ད་ཆུ་དྲོ་མ་འཇམ་གི་ནང་བཀྲུས་རེ་ད་ལས་དེ་གི་ཟོས་རེ། ཡང་མིན་ན་སིལ་ཏོག་དེ་ཤུན་པགས་བཤུས་བཏང་ངེ་ད་དེ་ཤུན་པགས་སོང་ངེ་གྲི་གིས་སོང་ངེ་ཤུན་པགས་བཤུས་བཏང་ངེ་ད་ལས་དེ་གི་ཟོས་ན་གཟུགས་ཕུང་ཞིག་གི་ཕན་ནི་དེ་མོ་ཟིག་ཡིན་གོ་གི། དེའི་ཡན་ཆད་ནས་འུ་ཆོ་གི་ལོ་སར་གི་ལག་སྐྱེས་རེད། ད་ལོ་སར་གི་ལག་སྐྱེས་འདི་ལྟ་བུ་ཟིག་ཡིན་རྒྱུ་ན་དེང་སང་ནང་ཀ་ད་ཐུམ་ཡག་པ་ཕྱི་ཐུམ་ཡག་པ་ཡག་པ་བརྒྱབ་བཏང་ངེ་ད་ནང་ང་ཅིག་ད་ཁྱིམ་ཕྱགས་ད་གད་སྙིགས་གི་རིགས་གི་ལས་ནོ་གི་ཟ་མ། ད་ཟ་མ་ཡང་མིན་ན་རུལ་བསྡད་ནོ་གི་དེ་མོ་མང་ང་ནང་ང་སྐྱེལ་བཏང་ངེ་ཕྱི་ཐུམ་ཡག་པ་ཡས་བཞག་ནོ་གི་འདི་མོ་གི་ད་ལག་སྐྱེས་ཉོས་སོང་བཏང་ངེ་ལོ་སར་ར་ད་སོང་ངེ་བཏང་ངེ་རང་གི་སོང་བཏང་ངེ་ད་གཞན་པ་སྟེར་གོ་ནོ་གི་དེ་མོ་གི་སྣང་ཚུལ་ཡོད་གི། ད་འདི་ཟོ་ལྟ་བུ་ཟིག་ཡིན་རྒྱུ་ན་ངོ་མ་བཤད་སོང་ན། ད་ལམ་མ་གཅིག་ར་མི་འཇུག་གི། ད་འདི་ལྟར་མ་ཉོས་ན་ཞེ་གི་མ་ཉོས་ན་ཧྲ་གི། འདི་ཆི་ཟིག་ག་ཟེར་ན། གཅིག་ནས་འདིའི་ནང་ང་སྐྱེལ་ལས་བཞག་ནོ་གི་ཟས་རིགས་མང་ང་ཟིག་ད་དེའི་ཟླ་ཡི་ཟླ་བ་ནི། ཡང་ན་ད་གད་སྙིགས་གི་རིགས་གི་དེ་མོ་གི་ཟ་རིགས་ཆ་རིགས་ནང་ང་སྐྱེལ་ལས་བཞག་ནོ་དེ་མོ་ཟིག་རེད། ད་ཁིར་གི་འགྱུར་འདི་ལས་གོ་རིགས་གི་གོ་རིམ་གི་ཐོག་ནས་གི་དེ་རྒྱ་ཡིན་ན་ཆོག་གི། ད་འདི་མོ་གི་བཟོ་གྲྭ་གི་འདི་བཟོ་གྲྭ་གི་ཡིན་ན། ད་བཟོ་གྲྭ་གི་ཐོག་དང་བོ་འདིའི་སྐོར་ར་འདི་ལས་གོ་རི་ཚ་ཚོ་ར། འདིའི་ནང་གི་ཟ་རིགས་གི་རིན་གོང་ར་འདིའི་ཤུན་པགས་གི་རིན་གོང་གཉིས་གི་ནང་གི་ཡེར་ཟིག་གི་ཤུན་པགས་གི་རིན་གོང་མཐོ་བོ་གི་ད་དེ་རེད། སྒོར་མོ་མང་ང་ཟིག་བཏང་ངེ་ད་ཤུན་པགས་ཡག་པ་ཟིག་ལས་བཏང་ངེ་ད་ནང་ང་ད་ཟ་མ་རྫ་ན་རྫི་ནས། ད་འདི་མོ་ལུས་ཕུང་ང་གནོད་པ་ཡོད་ནི་གི་ད་འདི་མོ་གི་ཟ་མ་ལས་བཏང་ངེ་ད་ཡོང་ངེ་ཡར་ར་ཡོང་ངེ་ད་འུ་ཆོ་གི་ཞིང་འབྲོག་མང་ཚོགས་གི་མགོ་གཡོག་གོ་ནི་གི་དེ་མོ་ཟིག་རེད། དེའི་རྐྱེན་གི་ད་ཞིང་འབྲོག་མང་ཚོགས་གི་ཡང་སོང་བཏང་ངེ་འདི་ལོ་སར་ར་ཁྱེར་རེ་སོང་བཏང་ངེ་ད་འདི་ཤུན་པགས་བལྟས་བསྡད་བཏང་ངེ་ད་གཅིག་གཅིག་ག་འདི་གི་ལོ་སར་གི་ལག་སྐྱེས་སྟེར་གོ་གི། ད་འདི་ལྟ་བུ་ཟིག་ཡིན་རྒྱུ་ན་ངོ་མ་ད་གཞུག་ནས་ཟ་ས་ཟ་ས་མི་འགྱོ་ནས། ཟོས་ན་ཡང་ལུས་ཕུང་བདེ་ཐང་ཡང་ཧ་ཅང་གི་གནོད་པ་ཆེ་ནི་གི་དེ་མོ་ཟིག་རེད། འོ། དེའི་རྐྱེན་གི་ད་ད་ལོ་གི་ལོ་སར་གི་ཚེས་1 གི་ཉིན་ཀར་ད་ ཁྱོད་རང་ཉིད་ཀྱི་རང་གི་ཁྱིམ་ཚང་གི་ནང་གི་ད་བཟའ་ཚང་དང་ཞ་ཡི་བུ་ཕྲུག་ལ་སོགས་པ་ངོ་མ་གི་ཤ་ཟིག་ཚ་ནས་སྙིང་ཟིག་ཉེ་ནས་དེ་ཚང་མ་གི་གཟུགས་ཕུང་གི་བདེ་ཐང་འདང་ཟིག་རྒྱག་ན། ད་འདི་མོ་གི་གོང་ནས་བཤད་གོ་ནོ་གི་སྐོམ་ཆུ་གི་རིགས་ར། ད་འདི་ནས་གི་ཞོར་ཟས་གི་རིགས་ད་འདི་མོ་འདི་ཅིག་ཟ་གི་མ་བཞག་ན། འདི་མོ་འདི་མ་ཉོས་ན། འདི་ཞེ་གི་ཧྲ་གི་བསམ་གི་ཡོད། དེ་ཡན་ཆད་ནས་ལོ་སར་གི་ལག་སྐྱེས་ལྟ་བུ་ཟིག་ཡིན་ན་ར། ད་གི་ཅིག་ཕྱི་ཐུམ་ཡག་པ་བརྒྱབ་བཞག་ནོ་འདི་སྐོར་ར་འདི་སོང་མ་བྱིན་ན་ཧྲ་གི། ད་ཆི་གི་བཤད་གྲོང་ཁྱོད་རང་གི་སྟེར་སོ་གི་ས་ཆ་ད། སྟེར་སོ་གི་མྱི་ལྟར། ཡང་མིན་ན་རང་གི་སུན་སུན་ད། ཡང་མིན་ན་རང་གི་ཕ་མ། ཡང་མིན་ན་རང་གི་ད་སྡེ་བ་གཅིག་གི་ད་གྲོགས་པོ་ལ་སོགས་པ་གི་ད་འདི་མོ་ཟིག་སྟེར་གོ་ནི་རེད། འདི་ཚང་མ་ད་འདི་མོ་གི་གད་སྙིགས་གི་ལོ་སར་གི་སྐབས་སུ་འདི་མོ་བཀྲ་ཤིས་པའི་ཉིན་མོ་ཟིག་སོང་བས་འདི་མོ་གི་གད་སྙིགས་གི་ལག་སྐྱེས་ཏག་ཏག་ཧར་ཚུར་བྱིན་ན། ཕྱོགས་གཅིག་ནས་རྟེན་འབྲེལ་གི་ཐོག་ནས་མི་ཧྲ་གི། ཕྱོགས་གཞན་ཟིག་ནས་ཡིན་རྒྱུ་ན་འདི་ཟོས་ན་ཟ་ས་མི་འགྱོ་ནི་གི། ཡང་ལུས་ཕུང་བདེ་ཐང་གི་ཕྱོགས་ནས་ར་མི་ཧྲ་གི། ཨོ་ཡ། ད་དེ་མོ་ཟིག་རེད། དེའི་རྐྱེན་གི་ད་ངོ་མ་ཁྱེད་ད་གི་ཕྱི་ཐུམ་ཡག་པ་བརྒྱབ་བཞག་ནོ་འདི་མོ་འདི་སོང་བཏང་ངས་རང་གི་ད་ཤ་བ་ཤ་ཆག་འདི་གི་ལོ་སར་ར་བྱིན་བཏང་ན། ད་དོན་དམ་པའི་བཤད་ལས་སོང་ན་ཆི་མོ་ཟིག་རེད་ཟེར་ན། ད་སོང་བཏང་ངས་འགས་རྫས་ཟིག་སོང་བཏང་ངས་ཕྱི་ཐུམ་ཡག་པ་ཟིག་བརྒྱབ་སོང་སྟེར་གོ་ནོ་དེ་དང་གཅིག་མཚུངས་རེད། ཡང་ན་སོང་བཏང་ངས་ཁྱིམ་ཕྱགས་མང་ང་ཟིག་ཁྱེར་ཡོང་བཏང་ངས། གད་སྙིགས་མང་ང་ཟིག་ཁྱེར་ཡོང་བཏང་ངས། དེ་ཕྱི་ཐུམ་ཡག་པ་ཡག་པ་ཟིག་བརྒྱབ་བཏང་ངས། དེ་སོང་བཏང་ངས་ལོ་སར་ར་ལག་སྐྱེས་སྟེར་གོ་ནོ་གཉིས་ཀ་ད་ཁྱད་པར་གཅིག་ག་ར་མེད་གི་ཟིག་བཤད་ན་མི་ཆོག་རྒྱུ་མེད་གི། ཨོ་ཡ། དེ་མོ་ཟིག་རེད། ད་ཁ་སང་དེ་རིང་ལྟ་བུ་ཟིག་ཡིན་རྒྱུ་ན་ངས་དྲ་ཐོག་ནས་དེ་མོ་ཟིག་རིག་ག། ད་སྡེ་བ་ལ་ལ་ཟིག་གི་སོང་བཏང་ངས་སྡེ་བའི་ནང་ནས་ཅི་རེད་ད་ལས། ད་སྐོམ་ཆུ་གི་རིགས་འདི། དེ་ནས་ཞོར་ཟས་གི་རིགས་འདི། འདི་མོ་འདི་མི་ཉོ་རྒྱུ། ལོ་སར་གི་སྐབས་སུ་འདི་མི་ཟ་རྒྱུ། འདི་གི་ད་དང་སྡེ་བའི་ནང་ནས་ཆིངས་ཡིག་ལ་སོགས་པ་བཞག་གི། ཚང་མ་གི་ཡི་གེ་ལ་སོགས་པ་བྲིས་ཐེལ་བརྒྱབ་བས་དེ་གི་བཏང་ངས་ཡར་མར་ར་བརྒྱུད་སྐུར་ཡེད་འགྱོ་གོ་གི། ད་འདི་ཚོ་ཡིན་རྒྱུ་ན་ཧ་ཅང་གི་ཧྲ་གི། ད་འདི་ཚོ་ཡིན་རྒྱུ་ན་ཚང་མ་གི་རྗེས་སུ་ཡི་རང་ཡེད་དྲིལ་བསྒྲགས་ཡེད་ད་བཏང་ངས། ད་འུ་ཆོ་གི་བོད་གངས་རི་གི་ལྗོངས་འདི་ཁྱབ་སོང་ན་ཧ་ཅང་ཧྲ་གི་བསམ་གི་ཡོད། ད་འདི་གི་བཏང་ན་ཆུང་ས་ནས་བཤད་ན་འདི་ཅན་གོ་མ་ཟོས་ན་ཁྱིམ་ཚང་རེ་རེ་གི་གཟུགས་ཕུང་བདེ་ཐང་ཡོང་ནི། ཁྱིམ་ཚང་རེ་རེ་གི་བདེ་སྐྱིད་ཡིན་ནི། འདི་ཆེ་ས་ནས་བཤད་ན་འུ་ཆོ་གི་བོད་མི་རིགས་གི་བདེ་སྐྱིད་དྲ་བོད་མི་རིགས་གི་ད་གཟུགས་ཕུང་བདེ་ཐང་འདི་ཕྱོགས་ཡང་ཕན་པ་ཧ་ཅང་གི་ད་རྒྱ་ཆེན་པོ་ཡོད་གི་བསམ་གི་ཡོད། ཨོ་ཡ། ད་དེ་མོ་ཟིག་རེད། དེའི་རྐྱེན་གི་ད་ཆི་ཟིག་རེད་ཟེར་རྒྱུ་ན། ད་གོང་ནས་བཤད་གོ་ནོ་གི་སྐོམ་ཆུ་གི་རིགས་ར། ད་འདི་མོ་གི་ཞོར་ཟས་གི་རིགས་འདི་ཚང་མ་རབ་ཡིན་ན། ད་ལོ་སར་གི་སྐབས་སུ་ཡིན་ན་ཆོག་གི། ད་དེའི་རྒྱུན་གི་འཚོ་བའི་ཐོག་ནས་ར་མ་ཟོས་ན་ཧྲ་གི་བསམ་གི་ཡོད། ད་ལོ་སར་གི་ཉིན་དཀར་ལྟ་བུ་ཟིག་ཡིན་རྒྱུ་ན་ཁྱེད་ཀ་ར་ཟ་ན་འདོད་ནི་ཟིག་ཡིན་ན་ར། ཡིན་ན་མིན་ན་ད་ཅིག་རྫས་འགྱུར་གི་ཀ་ར་དེ་ཅན་གོ་ཟ་མི་དགོས་གི་མོ། ད་དཔེ་བཞག་བཤད་རྒྱུ་ན། ཀ་ར་དཀར་བོ་དང་ཀ་ར་ནག་པོ། ཀ་ར་བུ་རམ། ད་འདི་མོ་གི་སྐོར་ར་ཟ་ནི་ཟིག་ཡིན་རྒྱུ་ན། ད་ཟོས་ན་མང་ན་ཡང་ཅིག་གཟུགས་ཕུང་མི་ཧྲ་ནོ་མ་གཏོགས། ཉུང་ཉུང་ཡང་འོས་འཚམ་འོས་འཚམ་ཟོས་ན་གཟུགས་ཕུང་ར་ཕན་པ་ཆེ་ནི་དེ་མོ་ཟིག་རེད་མོ། དེའི་རྐྱེན་གི་ཀ་ར་གི་ནང་ནས་ར་ཀ་ར་ཅིག་རྫས་འགྱུར་གི་ཤུགས་ཤིག་མེད་ནོ་གི་ཀ་ར་འདི་ཅན་གོ་ཟོས་ན། ཞེ་གི་ཧྲ་གི་བསམ་གི་ཡོད། འདི་ཅན་གོ་ཟོས། འདི་ཅན་གོ་གི་སྡེར་ཁ་རྒྱུག། དེ་ནས་སིལ་ཏོག་གི་ནང་ནས་ར། སིལ་ཏོག་ལྟ་བུ་ད་འུ་ཚོ་ཕ་ཡུལ་ནས་སྐྱེ་རྒྱུ། བོད་གི་ས་ཆ་འདི་ནས་མི་སྐྱེ་ནོ། ཡང་རྒྱ་ནང་ནས་སྐྱེ་ནོ། ད་འདི་མོ་གི་ཡང་གཟུགས་ཕུང་ཡང་ལུས་ཕུང་ཡང་ཞེ་གི་ཕན་པ་ཆེ་ནོ་གི་འདི་མོ་གི་སིལ་ཏོག་ཡང་སྣ་མ་སྣ་ཚོགས་ཡོད་གི་མོ། འདི་མོ་གི་སིལ་ཏོག་ཉོས་རེ་ཡོང་ད་དང་འདི་བ་གི་ཆུ་དྲོ་མ་འཇམ་གི་ནང་བཀྲུས་ད་ལས། འདི་གི་སྡེར་ཁ་རྒྱུག། འདི་ཁ་རེ་སིལ་ཏོག་འདི་མོ་ཟོས་རེ། སྣ་མ་སྣ་ཚོགས་སིལ་ཏོག་གི་ནང་ན་འདི་མོ་ཡོད་ཆེན་ཡོད་གི་མོ། འདི་ཚང་མ་ཉོས་རེ་ཡོང་ཟོས་དུས་ན། ད་ར་ཞེ་གི་ཧྲ་གི་མོ། དེ་ཡན་ཆད་ནས་འུ་ཆོ་བོད་རང་གི་ཟ་མ་གི་ནང་ནས་ཡང་། ད་སྐམ་ཤ་ལུག་ཤ་ལ་སོགས་པ་འདི་བཙོས། འདི་ཤ་འདི་དག་ཤ་འདི་ཟོས། དེ་ཡན་ཆད་ནས་ཤ་འདི་ཁ་རེ་ཚོད་མ་སྣ་མ་སྣ་ཚོགས་བཅོས། དེ་ནས་ཡང་འདི་ངོ་ལངས་ཡི་ད་དང་ཡང་ཚལ་སྣ་མ་སྣ་ཚོགས་ལས། དེ་ཡན་ཆད་ནས་ཡིན་རྒྱུ་ན་ད་འུ་ཆོ་ཅིག་གྲོ་མ་འདྲ་འདྲ། ད་གྲོ་མ་ར་འབྲས་ལ་སོགས་པ་འདི་ཆབས་གཅིག་བསྡེབས་བས་ད་ལས། ཡང་འདི་མོ་གི་ཡང་ཅིག་ཟ་མ་ཡག་པ་ལས་ས། འུ་ཚོ་གི་སྲོལ་རྒྱུན་གི་ནང་ན་ཟ་མ་ཡག་པ་ལས་ས་གི་འདི་མོ་གི་སྲོལ་རྒྱུན་བཟང་ཡོད་གི་མོ། འདི་ཅན་གོ་ལས། དེ་ཡན་ཆད་ནས་ད་ཅིག་ཐུད་ལས་རྒྱུ་ན། ཞུན་ལས་རྒྱུ་ན། ད་འདི་མོ་གི་གང་ལྟར་ཀྱང་འུ་ཆོ་གི་བོད་རང་གི་ད་ཐུན་མོང་མ་ཡིན་པའི་སྲོལ་རྒྱུན་གི་ཟ་མ་ད་ཡག་པ་ཞིམ་པོ་འདི་མོ་ཧ་ཅང་མང་གི་མོ། འདི་ཚོ་ཟོས་ན་ཕྱོགས་གཅིག་ནས་གཟུགས་ཕུང་བ་ར་ཕན་ནི། དེ་མོ་ཟིག་རེད། དེ་ཅན་གི་ད་ཆི་ཟིག་རེད་ཟེར་ན། ད་རང་གི་བོད་རང་གི་འདི་མོ་གི་ད་སྲོལ་རྒྱུན་གི་སྟེང་ནས་ན་ཆོག་གི། དེང་སང་ན་ཆོག་གི། ད་འདི་མོ་གི་ཟ་མ་ཡག་པ། ད་ཟ་མ་ཞིམ་པོ་འདི་མོ་མང་ང་མང་ང་མང་ང་ཟིག་ཡོད་ཁི་ར་བཞག་བཏང་། ད་ད་རུང་བ་ར་སོང་བའི་གད་སྙིགས་གི་ཟམ་པ། ད་ཞོར་ཟས་དེ་ར་སྐོམ་ཆུ་དུག་རྫས་ར། ད་འདི་མོ་འདི་མང་ང་ནང་ང་འདྲེས་ནོ་གི་སྐོམ་ཆུ་དེ་འཐུང་དགོས་དོན་གཅིག་ར་མེད་གི། འདི་མ་འཐུང་ང་འདི་མ་ཟོས་ན་ར་འུ་ཆོ་གི་བོད་རང་གི་འདི་མོ་གི་ད་ཟ་མ་གི་ནང་ན་ཟ་མ་ཕུན་སུམ་ཚོགས་པ་ད་འདི་མོ་ཟ་མ་མང་ང་ཡོད་གི་མོ། འདི་ཅན་གོ་ཟོས་ན་ཧ་ཅང་ཧྲ་གི་བསམ་གི་ཡོད། ཨོ་རེད། ད་དེ་ན་ལོ་སར་གི་ཁ་ཟས་གི་ཕྱོགས་ནས་ད་ང་རང་ཉིད་ཀྱི་ཡིན་རྒྱུ་ན་གནས་སྐབས་གི་ད་འདི་མོ་ཟིག་མ་གཏོགས། ད་མང་ང་མང་ང་མི་ཤེས། ད་ཁ་སང་དེ་རིང་ལྟ་བུ་ཟིག་ཡིན་རྒྱུ་ན་ཡིན་ན། ད་ལོ་མཇུག་ག་ཐོན་ནས་ད་གི་ཉི་མ་ར་ད་མང་ང་ཟིག་མེད་གི། འདི་མོ་ཟིག་གི་ད་འུ་ཆོ་གི་ལོ་ར་སར་འཇོག་གི། དེ་ཡིན་ན་འདིའི་བར་འདི་ད་ཧར་ཚུར་ར་སོང་བས་ད་ཅིག་རླངས་འཁོར་ནང་ནས་འགྱོ་དགོ་ན་ཆོག་གི། དེ་ནས་ཅིག་འཕྲུལ་རྟ་ལ་སོགས་པ་ཞོན་ནས་འགྱོ་དགོ་ན་ཆོག་གི། ད་འདི་མོ་ཡིན་ན། ད་ཧ་ཅང་གི་གཟབ་གཟབ་ཡེད་རྒྱུ། ཚང་མ་གི་ཅིག་རླངས་འཁོར་ཡིན་ན་ཆོག་གི། ད་འཕྲུལ་རྟ་འདིའི་རིགས་ཞོན་ནས་སྐོར་རེ་འདི་གི་སོང་ན། ད་ཅིག་དལ་མོ་ཡེ་རེ་ཡོད་གི། རང་གི་བདེ་འཇགས་ར་འདི་ཚང་མ་ཞེ་གི་གཟབ་གཟབ་ཡེ་བསྡད་བཏང་ངས། ད་མཇུག་མཐར་ལོ་སྐྱིད་པོ་ཟིག་གསར་རྒྱུ་འདི་ང་རང་ཉིད་ཀྱི་རེ་བ་ཡིན། ད་མཇུག་མཐར་ཡིན་ན་2017གི་ལོ་འདིའི་ནང་ད་བོད་གངས་རིའི་ལྗོངས་ཀྱི་བོད་རིགས་སྤུན་ཟླ་ཡོངས་ཀྱིས་ད་གཡུར་དུ་ཟ་བའི་གྲུབ་འབྲས་བཟང་བོ་ཞིག་ལེན་ཐུབ་པ་དང་། ཡང་ན་2018གི་ད་ལོ་གསར་བའི་ནང་ཡིན་རྒྱུ་ན། ལུས་ཕུང་བདེ་ཐང་དང་བྱ་བ་ཐམས་ཅད་ཡིད་བཞིན་དུ་འགྲུབ་པའི། ད་ཁ་ཚེ་རིང་ལོ་བརྒྱའི་བཀྲ་ཤིས་ར་དོན་བྱ་བ་འགྲུབ་པའི་སྨོན་འདུན་ཞུ་ཟེར་ནོ་དེ།